ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 21 ܒ11، 2020، ܡܠܦܬܐ ܕܠܫܢܐ ܕܝܡܐ. ܡܢ ܟܬܒܐ ܕܕܝܬܝܩܐ ܥܬܝܩܬܐ. ܠܐ ܗܘܝܐ ܩܬܘܟ ܦܪܕܝܣܐ ܘܒܘܬ ܦܠܚܬ ܒܩܫܝܘܬܐ ܩܐ ܩܢܝܬܐ ܕܠܚܡܐ ܕܦܘܡܘܟ، ܗܠ ܝܘܡܐ ܕܡܝܬܬ. ܘܗܝܓܗ ܒܬ ܕܥܪܬ ܠܐܪܥܐ ܕܡܢܗ ܦܝܫܠܘܟ ܒܪܝܐ. ܐܕܡ ܩܪܐ ܠܗ ܫܡܐ ܕܒܟܬܗ ܚܘܐ، ܘܡܥܢܝܐ ܝܠܗ ܚܘܐ، ܡܥܢܝܐ ܝܠܗ ܚܝ̈ܐ، ܘܚܘܐ ܗܘܐ ܠܗ ܝܡܐ ܕܟܠܝܗܝ ܚܝ̈ܐ. ܘܡܪܝܐ ܐܠܗܐ ܛܪܕ ܠܗ ܠܐܢܫܐ ܘܠܒܟܬܐ ܡܢ ܦܪܕܝܣܐ، ܘܢܛܘܪܐ ܕܦܪܕܝܣܐ ܒܢܛܪܐ ܝܠܗ ܠܬܪܥܐ ܘܠܐܘܪܚܐ ܕܐܝܠܢܐ ܕܚܝ̈ܐ. ܒܣܝܦܐ ܕܢܘܪܐ. ܒܪܝܬܐ 3. ܐܘܐ ܕܪܣܝܟܘܢ ܐܕܝܘܡ ܝܘܡ ܫܒܬܐ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܕܐܟܝ ܕܝܢ ܐܡܝܪ ܠܘܟܘܢ ܗܠ ܐܕܝܘܡ، ܐܢ ܕܠܐ ܝܠܗ ܒܝܕܥܝܐ ܠܩܠܐ ܕܝܝ، ܠܐ ܝܠܗ ܡܣܓܘܠ ܩܠܝ، ܠܐ ܝܠܗ ܒܩܪܝܐ ܐܢ ܐܟܡܐ، ܐܢܐ ܓܒܢ ܫܡܥܢ ܩܠܐ ܕܝܗ، ܐܢ ܫܟܠܐ ܓܝܠܐ ܒܝܕ ܦܠܛܐ ܝܢܐ، ܠܐ ܝܠܗ ܡܫܟܠܐ. ܒܣ ܩܠܐ ܕܝܗ ܚܙܚ ܝܢ ܠܐ ܒܩܪܝܐ ܝܢ ܠܐ، ܘܒܣܝܡܐ ܪܒܐ.